རྒྱང་མཐོང་ཁང་ལས་བརྒྱུད་དེ་ལ་དྭགས་སི་གནས་ཚུལ་གཟིགས་མཁན་ལྷན་རྒྱས་ལ་ཇུ་ལེ། གནས་ཚུལ་ཀུན་དང་མཉམ་པོ་ང་ཀུན་གཟིགས་སྒྲོལ་མ། སྔོན་ལ་གནས་ཚུལ་ཁག་ཆེ་ཀུན། ལ་དྭགས་རང་སྐྱོང་ཚོགས་པ་གླེའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་ཀོ་མར་ཤལ་ཨི་ལེག་ཊྲིག་བེ་ཀལ་འཆར་གཞིའི་སྐོར་ལ་ཚོགས་པ་ཞིག་འབོད་ད་མཛད་དེ་གསུང་གྲོས་མཛད་དེ་ནོག། མེམ་བར་པར་ལི་མེན་འཇམ་དབྱངས་ཚེ་རིང་རྣམ་རྒྱལ་ལི་ལུམས་ཨོཕ་ལ་དྭགས་སི་སེན་ཊར་ཨོཕ་ཨེག་སི་ལེན་སི་འགོ་འཛུགས་རྟེན་འབྲེལ་མཛད་དེ་ནོག། ཡང་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཧྥེ་རོས་ཨེ་མད་ཁཱན་ནི་ས་མཚམས་སི་ཀམ་ཡུལ་ཧུན་དར་མན་མ་ལེ་ནང་ང་ཡར་རྒྱས་སི་ལས་སྣ་ཚོགས་སུ་འགྲུལ་ཡིན་ཡོད་མཁན་ཀུན་ནི་གཟིགས་རྟོག་ལེན་ན་མཛད་དེ་ནོག། ཀ་ས་ཏ་གནས་ཚུལ་ཀུན་ཞིབ་གསལ་མཛད་དེ་གཟིགས་ས་མཛད། ལ་དྭགས་རང་སྐྱོང་ཚོགས་པའི་གོང་ཆགས་སི་འཆར་གཞིའི་ནང་ལོགས་ཀ་ཀོ་མར་ཤལ་ཨི་ལེག་ཊྲིག་བེ་ཀལ་འཆར་གཞིའི་སྐོར་ལ་ལ་དྭགས་རང་སྐྱོང་ཚོགས་པའི་གླེའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་ཚོགས་པ་ཞིག་འབོད་ད་མཛད་དེ་ནོག། ཨི་ནང་ང་ཨི་འཆར་གཞིའི་དམིགས་གཞི་བོ་ཚེ་བེད་དེ་ལས་སྣ་མེད་མཁན་ཀུན་ལ་ཨི་གོང་ཆགས་སི་འཆར་གཞིའི་ཁ་ནེ་ཕན་ཐོགས་ལེན་ཅེས་དང་སྲིད་བློན་ན་རེན་དར་མོ་དིས་ལ་དྭགས་ཀར་བོན་ནིའུ་ཊྲལ་ཅོ་ཅེས་སི་དམིགས་གཞི་བོ་ཁྱབ་སྤེལ་མཛད་ཅེས་པོ་ནོག། ཨི་ཨི་ལེག་ཊྲིག་བེ་ཀལ་བོ་གླེ་གྲོང་ཁྱེར་རི་ནང་ལོགས་ཀ་དམིགས་བསལ་ཅོས་ཏེ་མི་མང་སི་སྐྱེལ་འདྲེན་མེད་སའི་གནས་ས་ཀུན་ལ་སལ་ཅེས་ཨིན་ནོག། ཡང་ཨི་ཚིར་ཀ་བོ་ཨེབ་ལྟ་ནེ་ཀ་ཡོང་ཅེས་ཨིན་ནོག་ཞུ་རུག། ཡང་གཞོན་ནུ་ཀུན་ནི་ཕི་ཡ་ཚེ་བེད་དེ་ལས་སྣའི་སྐབས་བིན་ཅེས་ཨིན་ནོག་ཞུ་རུག། ཨི་འཆར་གཞི་ལག་ལེན་ལ་ཁྱོང་ཅེས་སི་ཕི་ཡ་ལ་དྭགས་རང་སྐྱོང་ཚོགས་པའི་J&K བེངཀ་དང་མཉམ་པོ་འབྲེལ་བོར་ར་མཛད་དེ་ནོག། ཡང་ཨི་ལེག་ཊྲིག་བེ་ཀལ་ལི་ཕན་ཐོགས་ལེན་མཁན་ཀུན་ལ་རང་སྐྱོང་ཚོགས་པའི་གོང་ཆགས་སི་ཕན་ཐོགས་སལ་ཅེས་ཨིན་ནོག། གོང་ས་ལྷ་མིའི་རྣམ་འདྲེན་རྒྱལ་དབང་ཡིད་བཞིན་ནོར་བུ་སྐུ་མདུན་དེ་རིང་སྔ་ཏོག་གླེ་ནེ་གདན་འཁོར་ར་མཛད་དེ་ཨིན་ནོག། སྐུ་མདུན་ཡིད་བཞིན་ནོར་བུ་གླེ་ནེ་གནམ་གྲུ་བརྒྱུད་དེ་ལྡི་ལི་ཕྱོགས་ལ་ཕེབས་ས་མཛད་དེ་ནོག། ཇུ་ལའི་ཚེས་15འི་ཞག་ག་སྐུ་མདུན་ལ་དྭགས་ལ་ཆིབས་བསྒྱུར་བསྐྱངས་མཛད་དེ་ཨིན་པིན། ཡང་སྐུ་མདུན་ལ་དྭགས་ལ་ཟླ་1་དང་ཞག་10་ཙམ་གདན་ཆགས་ས་མཛད་དེ་ནོག། མེམ་བར་པར་ལི་མེན་འཇམ་དབྱངས་ཚེ་རིང་རྣམ་རྒྱལ་ལི་ལུམས་ཨོཕ་ལ་དྭགས་སེན་ཊར་ཨོཕ་ཨེག་སི་ལེན་སི་འགོ་འཛུགས་རྟེན་འབྲེལ་མཛད་དེ་ནོག། ཨི་དུས་དུད་འགྲོ་རྒྱུད་སྤེལ་ལི་སྐོར་རི་འཛིན་སྐྱོང་བཀྲ་ཤིས་རྣམ་རྒྱལ་གཡག་རྫི་འཐག་བཟོའི་འཛིན་སྐྱོང་གུ་ལམ་ཧེ་དི་ཨ་ཤུར་ཐེ་ཏེ་འབྲེལ་ཡོད་ཚོགས་པ་སོ་སོའི་ཁྲི་པ་དང་གཞན་དྲག་ཞན་མང་པོ་ཞིག་བཞུགས་ཏེ་ཡོད་ཨིན། ཨི་ལུམས་ཨོཕ་ལ་དྭགས་པོ་བྱང་ཐང་པ་ཤི་མི་ན་གྲོ་ཝར་སོ་སའི་ཊི་དང་ནེ་ཅར་ཀོན་ཛར་ཝེ་ཤན་ཕའུན་ཌེ་ཤན་ཀུན་ནི་ཟུང་འབྲེལ་ལ་ལ་དྭགས་པ་ཤི་མི་ན་འཆར་གཞི་ICICI ཕའུན་ཌེ་ཤན་ནི་དངུལ་རོགས་དང་མཉམ་པོ་ཧྲུལ་ལིན་ཞིག་བཏང་ཨིན་ནོག། और ट्रांसपेरेंसी से बिजनेस माइंडसेट के साथ काम करे। लूम्स ऑफ लद्दाख भी उसमें काफी एस्पेक्ट्स पे काम कर रहा है, physical infrastructure, digital infrastructure और जो बहुत जरूरी है, ह्यूमन रिसोर्स। लद्दाख के सस्टेनेबिलिटी, लद्दाख की इकोलॉजी, लद्दाख के एनवायरनमेंट और लद्दाख के कल्चर, इन चारों को एक साथ अगर लेके जा सकता है तो लूम्स ऑफ लद्दाख टाइप के एक मूवमेंट, मैं इसको मूवमेंट कहूँगा, तो ये ऐसा ही मूवमेंट जो है लद्दाख को आवश्यकता है। हमारे देश के यशस्वी माननीय प्रधानमंत्री जी हमेशा लोगों को ये प्रेरणा देते हैं, vocal for local, आत्मनिर्भर भारत। ये दो चीज हमेशा हमें आगे रख के ही काम करना होगा। अगर भारत को सशक्त करना है तो भारत के हर क्षेत्र को हमें इकोनॉमिकली सशक्त करना होगा। जब तक इकोनॉमिकली सशक्त नहीं होगा, हम इकोनॉमिकली कमजोर होगा, तो स्वाभाविक है कि हमारा स्वास्थ्य क्षेत्र में, हमारी शिक्षा के क्षेत्र में भी हम इतना आगे नहीं बढ़ पाएंगे। Exterior, this is the parking space here, and this wall here will have just the, you know, the brand name, and then people will have access only until this space in future. But right now, because we're not building this, because some things will be trade secret. Where people, women have the time to do the weaving and spinning. So on the ground floor. གཏིང་མོ་སྒང་ས་གནས་སི་རང་སྐྱོང་ཚོགས་པའི་བར་ཚོགས་དེ་འདེམས་བསྐོའི་ཕི་ཡ་BJP རི་སྟོད་པ་རྡོ་རྗེ་རྣམ་རྒྱལ་རྣམ་ར་དང་ཁོང་ངི་ཕྱོགས་སྐྱོར་པ་དཀོན་མཆོག་ཡེ་ཤེས་སྟག་གི་མཚན་ཀུན་བསྐང་ང་མཛད་དེ་ནོག། ཨི་དུས་BJP ཁྲི་པ་ཕུན་ཚོགས་བསྟན་འཛིན། MP འཇམ་དབྱངས་ཚེ་རིང་རྣམ་རྒྱལ། སྡེ་དཔོན་བཀྲ་ཤིས་རྒྱལ་མཚན་དང་BJP རྫོང་ངི་ཁྲི་པ་བཀྲ་ཤིས་མཁའ་སྤྱོད་ཐེ་ཏེ་BJP འགོ་སྐྱོང་ཀུན་བཞུགས་ཏེ་ཡོད་དེ་ནོག། Indian Society for Buddhist Studies སི་ལོ་འཁོར་རི་ཚོགས་ཐེངས་ཐེངས་22པ་དེ་རིང་ནེ་ཕར་ལ་དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་ངི་ནང་ང་འགོ་འཛུགས་སོང་སྟེ་ནོག། འི་ཚོགས་ཐེངས་པོ་སྡེ་དཔོན་གཞོན་པ་ཚེ་རིང་དབང་ཕྱུག། སྐུ་ཚབ་ཟུར་པ་པི་སྟོབས་ལྡན། དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་ངི་ཝའིས་ཅན་སེ་ལར་པྲོ་ཕེ་སར་བིན་དྷྱ་ནཱཐ་ལབ་གུན་ནི་འགོ་འཛུགས་རྟེན་འབྲེལ་མཛད་དེ་ཨིན་ནོག། ཞག་གསུམ་མི་ཚོགས་ཐེངས་ངི་རིང་ལ་ནང་ཚོགས་དང་འབྲེལ་ཏེ་ཞིབ་དཔྱོད་ སོ་སོའི་ཀ་བརྟག་དཔྱད་དེ་ཤུ་གུ་95ཞིག་སྟན་ན་མཛད་ཅེས་ཨིན་ནོག། ཡང་རྒྱ་གར་རི་གཙུག་ལག་ཁང་སོ་སོ་ནེ་བརྟག་དཔྱད་མཛད་མཁན་130ཞིག་ཁག་ལེན་ན་མཛད་ཅེས་ཨིན་ནོག། You have to have certain ethics. हमने कल 6 जुलाई से हमने एक सी लर्निंग करके एक कोर्सेज शुरू किया। वो सारे स्कूल के करिकुलम में, सारे टेक्स्ट में प्रोपेगेट किया जाएगा आने वाले 2-3 सालों में, क्योंकि उसमें it's more about emotion and ethics पे ज़्यादातर स्ट्रेस किया गया है। पूरा globally it was launched in 2019, but Ladakh में हम officially on 6 July being the birth anniversary of His Holiness, उस दिन पे हमने सी लर्निंग का वो ऑफिशियली लॉन्च किया था। अभी लगभग हमने 500 टीचर्स को उसका ट्रेनिंग भी दिया और फीडबैक भी लिया। As I believe, the Buddha always says, Pariyatti, Patipatti and Pativedha. He uses three words. First, let us understand what is the real teaching, what is the essence of teaching. That is also necessary. Then, Patipatti, acting upon them. And یུ་ནི་ཝར་སི་ཊི་ཨོཕ་ལ་དྭགས་སི་ལེ་ཀེམ་པས་སི་ནང་ང་པོ་ལི་ཊི་ཀལ་སའེན་སི་དང་པོ་ལིས་ཌི་པཱརޓ་མེནཊ་ཨེཌ་མི་ནི་སི་ཊྲེ་ཤན་གཉིས་ཀའི་ཟུང་འབྲེལ་ལ་མཁས་པ་གུན་ནི་གསུང་བཤད་སལ་ཅེས་སི་སྒྲིག་རིམ་ཞིག་གི་གྲ་སྒྲིག་མཛད་དེ་ཡིན་ནོག། ཨི་ཏུས་ཌོག་ཊར་ཤྲི་ནི་ཝཱས་ཨར་ཀེ་རའོ། ཌོག་ཊར་ཇའི་ཤྲི་ཤང་ཀར་དང་ཌོག་ཊར་དབང་རྒྱལ་གུན་ནི་རང་རང་གི་བརྟག་དཔྱད་དང་འབྲེལ་ཏེ་གསུང་བཤད་སལ་ལ་མཛད་དེ་ནོག། ནིའུ་ཡོག་པ་བའི་ཡོ་མེ་ཌི་ཀལ་སའེན་ཊིསཊ་ཌོག་ཊར་ཤྲི་ནི་ཝཱས་ཀེ་རའོ་འི་བརྟག་དཔྱད་གུན་ནི་སྐོར་ལ་གསུང་བཤད་སལ་ལ་མཛད་དེ་ཞིག་འདོན་ཐང་སྨན་ཞིག་གི་ཚུལ་ལ་འདོན་ཅེས་དང་། SEE སློབ་སྦྱོང་གི་སྐོར་ལ་ཚོགས་ཐེངས་ཤིག SEE Learning Committee for Himalayas སི་ཕྱོགས་ནས་གྲ་སྒྲིག་མཛད་དེ་ནོག། འི་ཚོགས་པའི་ནང་ང་སྐྱབས་མགོན་རྒྱལ་དབང་ཡིད་བཞིན་ནོར་བུ་མཆོག་གི་སི་པི་རི་ཅུ་ཨལ་ཨེཌ་ཝའི་ཟར་སྐྱབས་རྗེ་ཡང་སྟེང་རིན་པོ་ཆེ་སྡེ་དཔོན་གཞོན་པ་ཚེ་རིང་དབང་ཕྱུག་ཐེ་སྟེ་འབྲེལ་ཡོད་དྲག་ཞན་མང་པོ་ཞིག་ཐུགས་ས་མཛད་དེ་ནོག། ཚོགས་ཐེངས་ངི་ནང་ང་སྐྱབས་རྗེ་ཡང་སྟེང་རིན་པོ་ཆེ་མཆོག་གི་སློབ་སྦྱོང་ངི་ནང་ང་སེམས་པ་བཟང་པོ་རྩ་ཅན་ཡིན་མཁན་ནི་སྐོར་ལ་གསུང་ང་མཛད་དེ་ནོག། Three or four, you know, men. Happily, that talk was really inspiring. So simple way to adopt. So I just suggest to all the teachers and all the educators, please follow Geshe-la on online in YouTube. And secondly, ཀ་ས་ཏའི་ཀ་མཚམས་ཤིག། ལ་དྭགས་སྨན་རྩིས་ཚོགས་པའི་གྲ་སྒྲིག་གི་ཀ་ནད་པ་གུན་འདེམ་འཇོག་བྱང་ཐང་ངི་ཆུ་ཚན་ལ་ཕྱི་ཟླ་སེབ་ཊེམ་བར་ཚེས་6གི་ཞག་ག་ཁྱེར་ཅེས་ཨིན་ཞུ་དུག། ཏེ་ཕིའ་སྐྱོད་འདོད་ཡོད་མཁན་ནད་པ་ཚང་མས་སྐལ་བཟང་གླིང་ང་ཡོད་མཁན་ལ་དྭགས་སྨན་རྩིས་ཚོགས་པའི་ལས་ཁུངས་ང་མིང་སལ་དགོས། ཡ་ཞིབ་གསལ་མོ་བཱའིལ་ནམ་བར་9419836646སི་ཀ་ནེ་ཐུགས་རྒྱུས་མཛད་ཞུ་དུག། རྒྱ་གར་རང་དབང་ངི་ལོ་སྟོན་75པ་འཁོར་མཁན་དང་འབྲེལ་ཏེ་J&K བེངཀ་གི་ཁྲོམ་མི་རྒན་པ་གུན་ལ་ཊརམ་ཌི་པོ་ཟིཊ་ཀ་ཕར་དག་ས་ལོའི་ཀ་0.50% ཡོད་མཁན་བོ་སྤར་ཏེ་0.75 ཅོས་ཏེ་ནོག། ཁྲོམ་མི་རྒན་པ་གུན་ནི་ཨི་བི་ཕན་ཐོགས་ཕྱི་ཟླ་ནོ་བེམ་བར་ཚེས་15ཚུགས་པ་ཉེ་འཁོར་རི་J&K བེངཀ་ང་སྐྱོད་དེ་ལེན་དགོས་ཞུ་དུག། དེ་ཧར་FRA ལས་ཕྱོགས་ནེ་ཕྱི་ཟླ་ཨོ་གསྟ་ཏི་ཚེས་29དང་30འི་ཞག་གུན་ལ་ཀི་སཱན་མེ་ལ་གྲ་སྒྲིག་མཛད་ཅེས་ཨིན་ནོག། འི་རིང་ལ་དེ་ཧར་དང་དབུས་གཞུང་མངའ་སྡེ་ལས་ཁུངས་སོ་སོའི་ཕྱོགས་ནེ་ས་བད་དང་འབྲེལ་ཏེ་བཟོ་ཐབས་སྣ་ཚོགས་གུན་གཟིགས་ར་ཕུལ་ཅེས་ཨིན་ནོག། ཀི་སཱན་མེ་ལའི་རིང་ལ་དོན་ཐང་སྣ་ཚོགས་སི་སྤྲོ་བ་ལེན་ན་མཛད། ཡང་སེམས་ཡངས་སི་སྐྱིད་ཉམས་ལེན་ན་མཛད། ལ་དྭགས་ཡོངས་སི་མི་མང་ལྷན་རྒྱས་འི་དགའ་སྟོན་ནི་ནང་ང་ཐུགས་ས་མཛད། ཡང་ཕན་ཐོགས་གུན་ལེན་ན་མཛད། ཕྱི་ཟླ་ཨོ་གསྟ་ཏི་ཚེས་29དང་30སྔ་ཏོག་གི་ཆུ་ཚོད་10ནེ་ཕི་ཏོག་གི་ཆུ་ཚོད་5འི་བར་ལ་ཀི་སཱན་མེ་ལ་མི་མང་སི་ཕིའ་ཕེས་ཏེ་བོར་ཅེས་ཨིན་ནོག། འི་ཁྱབ་བསྒྲགས་པོ་མི་མང་སི་ཕན་བདེ་ཕིའ་དེ་ཧར་ལས་ཕྱོགས་ནེ་སྤེལ་ཏེན། ཌོག་ཊར་ཨ་ཤ་མ་ཐུ་ཧོ་མོ་པེ་ཐིག་ཕི་ཟི་ཤན་ནི་ཀ་ཧེ་པ་ཊའི་ཊིས་མཁལ་མ་མཆིན་པ་སི་ཊོན་དག་དང་། ཚིགས་སི་ཟུར་མོ་སྐེད་པའི་ཟུར་མོ་མའི་གྲེན་ཐའི་རོའིཌ་ཨ་སི་ཐ་མ་དང་། གཞན་ཡང་ཟུར་མོ་སྣ་ཚོགས་ཤིག་གི་དཀའ་ལས་གུན་སེལ་ཅེས་ལ་ལྕོག་ལམ་ས་རི་ཟ་ནག་གི་མ་ནེ་གཡོན་ཕྱོགས་ལ་གྲྭ་ཤག་པའི་ཀོམ་པླེགས་སི་ནང་ང་ཌོག་ཊར་ཨ་ཤ་མ་ཐུ་དང་ཁོང་ངི་ཀླི་ནིག་ཀ་འབྲེལ་མཛད། ལ་དྭགས་རང་སྐྱོང་ཚོགས་པ་ཀར་གིལ་སྡེ་དཔོན་ཕེ་རོས་ཨེ་མད་ཁཱན་ནི་ས་མཚམས་སི་སྒམ་ཡུལ་ཧུན་དར་མན་མ་ལི་ནང་ང་ཡར་རྒྱས་སི་ལས་འགྲུལ་ལིན་ཡོད་མཁན་གུན་ནི་ལྟ་རྟོག་ས་ལེན་ན་མཛད་དེ་ཨིན་ནོག། འི་ཏུས་ཁོང་ངི་ཉི་མའི་ཤུགས་སི་བརྒྱུད་དེ་ཆུ་བརྟག་ཅེས་སི་འཆར་གཞི་ཞིག་ཡང་འགོ་འཛུགས་རྟེན་འབྲེལ་མཛད་དེ་ནོག། ये 4 बजे का टाइम हमें कल अनाउंस हुआ। एग्जीक्यूटिव इंजीनियर का इसमें बहुत बड़ा रोल रहा, खुसूसन हमारे काउंसलर साहब ने। पास होने के लिए बहुत दिक्कतें होती है। इसलिए ये पॉइंट इस मेमोरेंडम में हमने इंक्लूड किया है। क्योंकि आप लोगों ने हमारे गांव वालों की ख्वाहिशात के हिसाब से ये काम पूरा किया, जिसने आप लोग सीसी साहब, एसी साहब और जितने भी ऑफिसर जो यहाँ पे तशरीफ लाए, सभी का दिल की गहराइयों से आप सभी का शुक्रिया अदा करता हूँ। ང་ཏི་ལས་ཁུངས་ན་ཨིན་སིརཕ་སེང་ཤན་བ་ཅོ། ལེ་ཀིན་ལས་བ་ཅོ་ཌི་པར་མེནཊ་ན་ཅིག་ཡང་ཏང་ཡུལ་པ་ན་ཉིས་ཁཱས་ཀར་ཡུལ་པི་དི་ཡང་ལུག་མ་ན་ཏའུན་རྒྱ་ལ་ལུས་པིན། སེ་རེ་ཀོ་པོ་རེ་ཤན་ཏང་མ་ན་ཡང་ཏང་ཆུ་ཡང་ལེབ་ཡང་ཏང་ནི་ཀ་ལམ་པོ་ཡོང་འདུག་ཡང་ཏང་ཡུལ་པ་ལམ་སོང་། དེ་མེན་རི་ཟན་ཅིག་ཅིག་དོ་ཡིན་ཀི་ཡང་ཏི་ཤར་བི་ཏའུན་ཆ་ན། ཀར་གིལ་ཌིག་རི་ཀོ་ལེཇ་ནང་ང་ཌིས་ཊྲིཀ་ཌི་ཟཱས་ཊར་མེ་ནེཇ་མེནཊ་ཨོ་ཐོ་རི་ཊི་དང་NDRF་བེ་ཊ་ལི་ཡན་13པའི་ཟུང་འབྲེལ་ལ་དུས་སྐབས་ཟུར་པོ་གུན་གདོང་ལེན་ཅོ་ཅེས་སི་སྐོར་ལ་མོག་ཌྲིལ་ཞིག་གི་གྲ་སྒྲིག་མཛད་དེ་ནོག། ཨི་དུས་ཨེ་སིས་ཊེནཊ་ཀོ་མན་ཌེནཊ་རན་ཇིད་སིང་ངི་སྤྲིན་ཆད་དེ་ཆུ་ལོག་གི་གནས་སྐབས་བྱུང་དུས་དང་གཞན་ཡང་གནམ་ལ་དང་འབྲེལ་ཏེ་དུས་སྐབས་ཟུར་པོ་བྱུང་དུས་རང་དང་རང་སྐྱོབ་ཅེས་སི་ཕིའ་སྐྱོབ་ཅེས་སི་ཐབས་སྣ་ཚོགས་ཤིག་བཤད་ད་མཛད་དེ་ནོག། समय समय पर भूकंप के छोटे बड़े झटके आते रहते हैं। पिछले कुछ वर्षों से पूरा यूटीडीआर लद्दाख डिस्ट्रिक्ट के अंदर भूकंप आया है। भूकंप की खबर कारगिल टाउन में जैसे अधिकतर पक्के और कच्चे मकान ढहकर क्षतिग्रस्त, असेंडर रोप क्लाइंबिंग कर रहे हैं। अभी आप देख रहे हैं कि रेस्क्यूअर किस प्रकार रोप की सहायता से बिल्डिंग से नीचे उतर रहे हैं। नीचे पहुंचने के बाद medical first responder, search and rescue team victim को अटेंड करती। इससे आगे की कार्रवाई इस डेमोंस्ट्रेशन से संबंधित नहीं रखती। ནུབ་རའི་SDM མི་ཚོགས་ཁང་ངི་ནང་ང་ཡུལ་ལྗོངས་གསལ་ལྡན་ནི་སློབ་ཕྲུག་གུན་ནི་ཚན་རིག་སི་འགྲེམས་སྟོན་དི་སྐྱིད་དི་ཏེ་སིལ་དར་བཀྲ་ཤིས་འབྱོར་རྒྱས་སྐུ་མགྲོན་གཙོས་ཚུལ་ལ་བཞུགས་ཏེ་ཡོད་དུས་གྲ་སྒྲིག་མཛད་དེ་ནོག། ནུབ་རའི་ཌིག་རི་ཀོ་ལེཇ་སི་སློབ་སྤྱི་ཌོག་ཊར་ཚེ་དབང་དངོས་གྲུབ་སི་བེ་སྐུ་མགྲོན་པོའི་ཚུལ་ལ་ཐུགས་ས་མཛད་དེ་ནོག། འགྲེམས་སྟོན་ནི་ནང་ང་འཛིན་གྲྭ་བརྒྱད་པའི་སློབ་གྲྭ་25འི་སློབ་ཕྲུག་གུན་ནི་ཁག་ལེན་ཏེ་ནོག། ཡང་རང་རང་ངི་ཚན་རིག་སི་འཆར་གཞི་གུན་གཟིགས་ར་ཕུལ་ལ་མཛད་དེ་ཨིན་ནོག། ཡང་སུ་མུ་རི་འཛིན་གྲྭ་བརྒྱད་པའི་སློབ་གྲྭའི་ཨི་འགྲེམས་སྟོན་ནི་ནང་ང་ཨང་དང་པོའི་གསོལ་རས་ལེན་ན་མཛད་དེ་ནོག། Sustainable Mountain Development Summit གྲ་སྒྲིག་དང་ཨི་ཚོགས་ཐེངས་ངི་ནང་ང་གཞན་ཡང་སྒྲིག་རིམ་མི་གྲ་སྒྲིག་མཛད་ཅེས་སི་སྐོར་ལ་ཨོར་ག་ནའི་ཟིང་ཀོ་མི་ཊི་ཀོན་ཝེ་ནར་རིག་འཛིན་དཔལ་འབར་རི་དབུ་བཞུགས་སི་ནང་ང་ཚོགས་པ་ཞིག་ནགས་ཚོགས་ལས་ཁུངས་ངི་ཅིཕ་ཀོན་ཛར་ཝེ་ཊར་འཇིགས་མེད་གྲགས་པ་བཞུགས་ཏེ་ཡོད་དུས་གསུང་གྲོས་མཛད་དེ་ནོག། ཚོགས་པའི་ནང་ང་Sustainable Development Summit གྲ་སྒྲིག་གུན་ཙམ་ཉན་པ་ལ་སི་ཊིག་ཉུང་ངུན་བཀོལ་ཅེས་དང་ཆུ་འཕྲོ་བརླག་ག་མ་སལ་ལ་བསྟན་གཞིའི་ཐབས་དང་མཉམ་པོ་མཛད་ཅེས་སི་སྐོར་ལ་འཐུས་མི་གུན་ནི་གསུང་གྲོས་མཛད་དེ་ནོག། ཨི་ཚོགས་པའི་ནང་Sustainable Mountain Development Summit ཕིའ་གཞན་ཡང་ལས་སྡེ་དཔེར་ན་EU དང་ས་གནས་སི་འབྲེལ་ཡོད་གུན་ཐུགས་ཤེས་སི་ཐོག་ག་གསུང་གྲོས་མཛད་དེ་ནོག། ཨི་ཚོགས་ཐེངས་པོ་ལེ་ནང་ཨོག་ཊོ་བར་ཚེས་10ནེ་12 ཚུགས་པ་Integrated Mountain Initiative ལ་དྭགས་རང་སྐྱོང་ཚོགས་པ་དང་Sustainable Development Forum of Ladakh ཚང་ཀའི་ཟུང་འབྲེལ་ལ་གྲ་སྒྲིག་མཛད་ཅེས་ཨིན་ནོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོས་ཨཧ་མད་ཁཱན་དང་རྫོང་དཔོན་སན་ཏོཤ་སུག་དེ་ཝེ་གུན་སྲི་ན་གར་རི་བེ་མི་ན་ནང་ང་ཡོད་མཁན་ཀར་གིལ་ཧའུས་སི་གསར་བཞེངས་ལས་འགྲུལ་ལིན་ཡོད་མཁན་ནི་ས་ཚོགས་ཚད་ལེན་ན་མཛད་དེ་ནོག། ཨི་སྐབས་སུ་སྡེ་དཔོན་ནི་འབྲེལ་ཡོད་དཔོན་པོ་གུན་ལ་ཨེ་ཌི་ཤ་ནལ་བློག་ཨོག་ཊོ་བར་རི་ཚེས་མཇུག་ཚུགས་པ་འགྲུབ་བཅུག་ཅེས་ལ་བཀའ་སྤེལ་ལ་མཛད་དེ་ནོག། ཨི་སྐབས་ཁོང་དང་མཉམ་པོ་འབྲེལ་ཡོད་ལས་ཁུངས་སི་དཔོན་པོ་གུན་ནང་བཞུགས་ཏེ་ཡོད་པིན་ཞུ་རུག། ཤ་ཀར་འཇིག་རྟེན་ནི་ནང་ང་ཐོ་རེ་ཡང་ན་ཨོ་གསྟ་ཚེས་27ནི་ཞག་ག་ཤྲི་ས་ཏྱ་སའི་ཨོར་ག་ནའི་ཟེ་ཤན་སེན་ཊྲལ་རི་ཛརབ་པུ་ལིས་ཕོརས་དང་ཤ་ཀར་འཇིག་རྟེན་ནི་བློག་ཌེ་ཝེ་ལོབ་མེནཊ་ཀའུན་སིལ་ཚང་ཀའི་ཟུང་འབྲེལ་ལ་རིན་མེད་པ་ཁམས་བདེ་ཀེམཔ་ཞིག་གི་གྲ་སྒྲིག་མཛད་ཅེས་ཨིན་ནོག། ཨི་ཀེམཔ་པོ་འཇིག་རྟེན་ནི་སྤྱིའི་ཕན་བདེ་གཙོ་གནས་སི་ཁ་འཇིག་རྟེན་སབ་ཌི་ཝི་ཞན་ནི་གཞུང་ཚེ་རི་རོགས་དང་མཉམ་པོ་གྲ་སྒྲིག་མཛད་ཅེས་ཨིན་ནོག། ཨི་མེ་ཌི་ཀལ་ཀེམཔ་པའི་ནང་ཐུགས་འདོད་ཡོད་མཁན་ནད་པ་གུན་སྔ་ཏོག་ཆུ་ཚོད་10པའི་ཁ་འཇིག་རྟེན་ནི་སྤྱིའི་ཁམས་བདེ་གཙོ་གནས་སི་ཁ་སྐྱོད་དགོས་ཏེ་ནོག། ཀོང་རེས་ཀོ་མི་ཊི་ནུབ་ར་སབ་ཌི་ཝི་ཞན་UT ལ་དྭགས་ཀྱི་ཁག་ཁུར་པ་དྲུང་ཡིག་བསོད་ནམས་སྟོབས་ལྡན་གོ་བ་སྲིད་སྐྱོང་གཞོན་པ་ཨར་ཀེ་མ་ཐུར་དང་ཐུག་ག་མཛད་དེ་ཤ་ཚེ་དྲག་ནི་ཟམ་པའི་རྐྱེན་ངན་ནི་སྐོར་ལ་ཞིབ་དཔྱོད་མཛད་དེ་འགལ་མཁན་གུན་ལ་ཉེས་ཆད་བཀལ་ཅེས། ལག་གཞུང་ནི་བདེ་སྐྱིད་དི་ཟམ་པ་སྔོན་མ་ལོའི་ནང་ང་མེམ་བར་པར་ལི་མེནཊ་ཏི་མང་དོ་བོར་ར་མཛད་དེ་ཡོད་མཁན་བོ་གསར་བཞེངས་ངི་ལས་འགོ་འཛུགས་ཅོ་ཅེས། ཧུན་དར་རི་ནང་ང་ཡོད་མཁན་ནི་ཆུའི་གློག་གི་འཆར་གཞི་བོ་ཆེ་ཡ་ཅོ་ཅེས། BSNL ཊེ་ལི་འཕྲིན་སྐྱེལ་ལི་ཞབས་ཏོག་ཡང་སྐྱར་མགྱོགས་པ་འགོ་འཛུགས་ཅོ་ཅེས། ཇལ་ཇི་ཝན་མི་ཤན་སྒམ་ཡུལ་གུན་ནི་ནང་ང་འགོ་འཛུགས་མཛད་དེ་ཡོད་མཁན་བོ་འབྲེལ་ཡོད་དཔོན་པོ་གུན་ནི་གཟིགས་རྟོག་ལེན་ཅེས། ཏུར་ཏུག་ཐ་ཆུང་ངི་ནང་ང་ཆུ་རགས་བཏང་ཅེས། ཨག་རྒྱམ་ཐང་ངི་ས་ཀྱད་གུན་འབྲེལ་ཡོད་ ཕན་ཐོགས་ལེན་མཁན་གུན་ལ་དགོས་ཏེ་སལ་ཅེས་དང་ཨ་ར་ནུ་གོང་ཡོག་ཀྲང་ཡར་ཌི་གར་ཨའི་ས་སོ་མ་དང་ཀུ་བེད་སྒམ་ཡུལ་གུན་ནི་ནང་ང་མོ་བཱའིལ་ལི་ཊ་ཝར་ལང་ཅེས་སི་འདོད་དོན་གུན་བོར་ར་མཛད་དེ་ནོག། པ་ན་མི་གི་མངའ་སྡེའི་ས་གནས་སི་དབུ་སྐྱོང་ཟུར་པ་ཚེ་དབང་དཔལ་འབར་རི་ལ་དྭགས་རང་སྐྱོང་ཚོགས་པ་ལེའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་མཚན་ནི་ཁ་ཕྱག་བྲིས་ཤིག་བྲིས་ཡ་མཛད་དེ་པ་ན་མིག་ལྗོངས་སི་ནང་ང་ཨོ་གསྟ་ཚེས་19་ནེ་ཕར་ལ་བི་ཨེས་ཨེན་ཨེལ་ལི་ནེཊ་ཝརཀ་མེད་ཅེས་པའི་བཞག་སྟེ་དཀའ་ལས་བྱུང་ངིན་ཡོད་མཁན་ནི་སྐོར་ལ་ཤད་ད་མཛད་དེ་ནོག། ཡང་མགྱོགས་པ་ཞབས་ཏོག་གི་ནང་ང་ཁྱོང་བཅུག་ཅེས་སི་ནང་ང་སྡེ་དཔོན་ནི་ཐེ་གཏོགས་སལ་དགོས་མོལ་ཏོག། ལ་དྭགས་གཞུང་མངའ་སྡེའི་ནང་ང་དག་ས་རིང་ལ་ཀོ་བིཌ་19་ནི་ནད་པ་62་ཡོད་དེ་ནོག། ཀ་ཁྲོ་ནི་ནད་པ་58། ལེ་རྫོང་ནི་དང་བཞི་ཀར་གིལ་རྫོང་ནི་ནོག། དང་ལ་དྭགས་གཞུང་མངའ་སྡེའི་ནང་ཀོ་བིཌ་19་ནི་ནད་པ་སོ་མ་22་བིངས་ཏེ་ནོག། ཀ་ཁྲོ་ནི་ནད་པ་21། ལེ་རྫོང་ནི་དང་གཅིག་ཀར་གིལ་རྫོང་ནི་ནོག། དང་ལེ་གནམ་གྲུ་ཐང་ངི་ཀ་བེས་པ་1448། ཁལ་ཚེ་ཅེག་པོསྚ་ཀ་བེས་པ་364་དང་ཨུབ་ཤི་ཅེག་པོསྚ་ཀ་བེས་པ་147་གུན་ལ་སི་ཀྲི་ནིང་ཅོས་ཏེ་ནོག། སྟིང་མཇུག་པའི་ཀ་གནས་ཚུལ་ཁག་ཆེ་གུན་ཡང་ལན་ཅིག། ལ་དྭགས་རང་སྐྱོང་ཚོགས་པ་ལེའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་ཀོ་མར་ཤལ་ཨི་ལེག་ཊ੍రిག་བྷི་ཀལ་འཆར་གཞིའི་སྐོར་ལ་ཚོགས་པ་ཞིག་འབོད་ད་མཛད་དེ་གསུང་གྲོས་མཛད་དེ་ནོག། མེམ་བར་པར་ལི་མེནཊ་འཇམ་དབྱངས་ཚེ་རིང་རྣམ་རྒྱལ་ལི་ལུམས་ཨོཕ་ལ་དྭགས་སི་སེན་ཊར་ཨོཕ་ཨེག་སི་ལེནས་སི་འགོ་འཛུགས་རྟེན་འབྲེལ་མཛད་དེ་ནོག། ཡང་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོས་ཨེ་མད་ཁཱན་ནི་ས་མཚམས་སི་སྒམ་ཡུལ་ཧུན་དར་མན་མ་ལི་ནང་ང་ཡར་རྒྱས་སི་ལས་སྣ་ཚོགས་འགྲུལ་ཡིན་ཡོད་མཁན་གུན་ནི་གཟིགས་རྟོག་ལེན་ན་མཛད་དེ་ནོག། ཨི་ན་གུན་དང་མཉམ་པོ་དེ་རིང་གནས་ཚུལ་ཐོན། ང་དགོངས་པ་སལ་ལ་མཛད། ཇུ་ལེ།